ହେଥିରେ ବି। ସୋ ହ୍ୟାଲୋ ଗାଇସ୍, ସବକେ ସ୍ୱାଗତ କଲି ମୋର୍ ଗୋଟେ ଆରି ଗୋଟେ ନୂଆ ବ୍ଲଗ୍‌ରେ। ତ ଆଜି ଆମେ କୁନ୍ଦ୍ରା ଗଲିନି, ତ ମୋର୍ ସଙ୍ଗେ ଆପନା ଗ୍ୟାଙ୍ଗ, ଆମର ଗ୍ୟାଙ୍ଗ। ତ ଏବେ ଅଟୋ ଭିତରେ ଅଛୁ, ପାନି ମାରଲା ପାଇଁ ମୁଇଁ ଯିବି ଗାଁ ଲଗେ। ତ ଭିତର କରିବା ପାଇଁ ତ ଦେଖାଇବି। ତୋର ଜହ୍ନ ପରା ଚେହେରା ଲୁଚାଇ ଲୁଚାଇ କେନେ ଗାଲୁସି। ତ ସବକେ ସ୍ୱାଗତ। ତୋର ଜହ୍ନ ପରା ଚେହେରା ଦିୱାନା ଦିୱାନା ମୋକେ କଲାନି। ତ ଏବେ କୁନ୍ଦ୍ରା ବାଲି ଦେଖବା ପାଇଁ ଯିବୁ। ତ ଏଇଠି ଅଲ ବଢ଼ିଆ ଲାଗି, ଯାଇକି ନା ଗୋଟେ ଫଟୋ ସୁଟ୍ କରିବୁ, ତାପରେ ଯିବୁ। ତ ଭାଇ, ଏଇଠି ଆମେ ଆସିଲୁ ତ ବର୍ଷା ହବ ଲାଗୁଛି ଗାଇସ୍। ତ ମୌସମ ପୁରା ବର୍ଷା ବର୍ଷା। ତ ଦେଖବା, ବର୍ଷା ନହେଲେ ତ ରିଆକ୍ସନ କରବି, ନହେଲେ ରିଆକ୍ସନ ଫିଆକ୍ସନ କରବି ନାଇଁ। ତ ରାତିରେ କେନ୍ତି ହେଲେ ରିଆକ୍ସନ କରବି। ତ ଏଇଠି ବର୍ଷା ହଉଛି, ତ ମୁଇଁ ସେଇଠି ଗଲେ ଦେଖାଇବି। ତ ଭାଇମାନେ, ଏବେ ଆମେ ଗାଲୁନି ସେ ବାଲି ବାହାର କରବା ପାଖେ। ତ ଆମେ ଯାଉଁ ଯାଉଁ ବାଜା ବୁଜୁ ବନ୍ଦ କରବା କି କେନ୍ତି ଜାଣା ନାଇଁ, ପାନି ପବନ ମିଶା ଆଇଲାନି। ତ ଯିବାଟା ଖଣ୍ଡେ ଲେଟ୍ ହେଇସି। ସେ ଦୂରେ ଆମେ ଏତ୍କି ଦୂରେ ଅଛୁ। ତ ଚାଲୁନି, ପଛେ ଆଛ, ଆରେ ଆଗେ ମିଶା ଆଛ। ତ ଯିବୁ ଏବେ। ତ ଦେଖତେ ରୁହ ଆମର ସଙ୍ଗେ ରିଆକ୍ସନ ଫିଆକ୍ସନ। ତ ଭାଇ, ଆମେ ଏବେ କେଠି ଯିବୁ, କଣ୍ଡେ ଆଛେ, ତ କଣ୍ଡେ ମିଶା ନାଇଁ, ଦୂରେ ଆଛେ। ତ ମୋର ସଙ୍ଗେ ଆଛେ ରାମୁ ଭାଇ। ତ ସିଠି ଗଲେ ରିଆକ୍ସନ ଫିଆକ୍ସନ କରି ପାରବୁ କି ନାଇଁ, ସେଟା ତ ଜାଣା ନାଇଁ। ଆମର ରାମ ଭାଇ ପୁରା ଜୋଶ ଲଗେ ଆଛେ। ଲାଗଲାନି ଆଜି ଟୋକି ଗୋଟେ ପଟାଇବି ବୋଲି ଆଇଲା ସେତ୍କି ଦୂର। ତ ମୋର ସଙ୍ଗେ ବନି ରୁହ, ମୁଇଁ ତମକେ ରିଆକ୍ସନ ଫିଆକ୍ସନ ଦେଖାଇବି। ସୁନା, ଗୋଟେ ଟୋକି ଆଲ ନମ୍ବର ଦେବା ବୋଲି ମୁଇଁ ଆଇଲି, ଯେ କୋନ୍ ଟୋକି ଦେବା ମୋକେ ଜାଣା ନାଇଁ। ତ ସିଠି ଗଲେ ରିଆକ୍ସନ ନେବୁ। ତ ହ୍ୟାଲୋ ଭାଇମାନେ, ତ ମୋର ସଙ୍ଗେ ଆଛେ ଅସ୍ତ ଭାଇ, ଆରେ ମନୋଜ ଭାଇ। ତ ପାନି ମିଶା ମାରସି ବେ, ତ ଆରି ମିଶା ତମର ପାଇଁ ବୋଲି ରିଆକ୍ସନ କରବା ପାଇଁ ଟ୍ରାଏ କରବୁ। ଆଗେ ଗଲାନି ଗୋଟେ, ଆମେ ପଛେ ଅଛୁ ଆମର ଟିମ୍। ତ ସେଠି ରିଆକ୍ସନ ନେବା। ଡମ୍ ଭାଇମାନେ ସବୁ। ଦେଖା, ଆମେ ଗଲୁନି ଏବେ ଟୋକିମନ ଲଗେ। ଚଲେ ରେଲେ ଟୋକିମନ ଲଗେ ତମକେ କେଡ଼େ ଦେବୁ। ୟା, ୟା। ଦେଖା, ଦେଖା, ଦେଖା। Hello guys. ଚଲେ ରୁଆ, ଟୋକିମନ ଲଗେ କେଡ଼େ ଦେବୁ ତମକେ। ତ ଏବେ ଟିକେ ଆମେ ବାଲିମେଲା ପାଖରେ ଯାଉଛୁ ଗାଇସ୍। ତ ଏଇଠି ସୁନ୍ଦରୀ ମନ ଅଛନ୍ତି ଯେ ଆମେ ସୁନ୍ଦରୀ ମନକୁ ଦେଖିଛୁ, ଭାଇ ଗୋଟେ ମିଶିଲେ, ଆପନା ସନ୍ତୋଷ। ଆମ ସହିତ ବନି ରୁହ। ତ ଆମର ଭାଇ ଆଇଫୋନ ଆଣବା ପାଇଁ ଚାହୁଁଥିଲା ଯେ ଆଣି ପାରଲା ନାଇଁ। ତ ଆମେ ସେ ଆଇଫୋନ ଆଣବାର ତ ସ୍ୱପ୍ନ କଥା। ତ ଆମେ ଏବେ ଯାଉଛୁ, ତ ସେ ଭିତରେ ଗଲେ କି କିଟା ହଉଛି ଦେଖାଇ ଭାଇ। ତ ମୁଇଁ ବ୍ୟାକ୍ କ୍ୟାମେରା କରୁଛି ଗାଇସ୍। ତ ମୋର ସେ ତ ଦିଶଲୁସ୍ ନି ରେ ବୋଲ। ତ ଆଗେ ରାମ ଭାଇମାନେ ଯାଉଛନ୍ତି, ଯୋଉ ଆମର ଗାଁର ରାମ, ସେ ରାମ ନାଇଁ। ଯୋଗେନ୍ଦ୍ର ମାନେ ଆଇଲା ଆଛ। ଏ, ଯିବା। ଆବେ ରେ, ଆବେ ରେ ମୋର ଜୀବର ଧନ। ହଁ, ମୋର ନୂଆ ବ୍ଲଗ୍ ଆକା ଏଟା ଫାର୍ଷ୍ଟ ଟାଇମ୍। ଦେଖେଇଦେବି ତୋକେ ମୋର ପ୍ରେମ, ମରିଯିବି ହେଲେ କେବେ ନ ଭାଙ୍ଗି ତୋର ମନ। ସପନର ରାନୀ ତୁଇ, ଖାଲି ତୁଇ, ତୁଇ। ଏଟା ଆମର ରାମ ଭାଇ, ଯିବା। କୁନ୍ଦ୍ରା। ୟେସ୍, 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 ଯିବା। ଓକେ, ଓକେ, ଦେଖୁଛୁ, ଯିବା। ମାର ରେ। ତୁଇ ଉଠଲା ସକାଲେ ନାଇଁ ଜାନନି ଘାଗରି ଧରି ଗାଡ଼େ। ଏ ମୋର ରାସ୍ତା ରହିବା, କୋନ୍ ରାସ୍ତା? ତ ଯବାନୀ ତୋର ଯବାନୀ ମଉଲି ପାନିରେ, କହିଦେ, କହିଦେ ଥରେ, ଓ ବୁକାର ରାନୀରେ। ଏଇଠି ଆମର ଭାଇମାନେ ପୁରା ଏଇଠି ଜାଗା ସେ ବୁଲୁଛନ୍ତି। ତ ଏଟା ଗୋଟେ ଆମର ବ୍ଲଗର୍ସ ନୂଆ। ତୋର ଚ୍ୟାନେଲର ନାଁ କିନା ଭାଇ? ରାମ ଭୂମିଆ ପୁଣି। ତ ଆକୁ ମିଶା ଟିକେ ଲାଇକ୍, ସେୟାର, କମେଣ୍ଟ କରିଦିଅ, ସେ ମିଶା ଖୁସି ହଉ। ତ ଆମେ ତ ନୂଆ ନୂଆ ବନଉଛୁ, ଆମକୁ ଜଣା ନାଇଁ କେମିତି ରିଆକ୍ସନ ନେବେ। ଆରେ ମିଶା ତମ ପାଇଁ ଟ୍ରାଏ କରୁଛୁ। ତ ଭିତରେ ଯାଉଛୁ ଆମ ସହିତ। ତ ମୋର ସହିତ ଅଛି ମନୋଜ ଭାଇ, ଦେଖିପାର। ମୋର ହାତରେ ବସା ବାନ୍ଧିଥିଲ ଧରି। ତ ମନୋଜ, ଇଆଡ଼େ ଆସେ, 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 ଆସେ। ଇଆଡ଼ା, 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 ମୋର ପାଖେ ଆସ। ତ ଏବେ ଆମର ବ୍ଲଗ ବନାଇବାର ଅଛି, ନହେଲେ ହବ ନାହିଁ, ୟୁଟ୍ୟୁବରେ ମିଶା ଛାଡ଼ବାର ଅଛି। ତ ମୋର ସହିତ ଦେଖି ପାରୁଥିବେ ମନୋଜ କେତେ ଖୁସି ଲଗା ଅଛି, ଆରେ ମିଶା। ତ ଇତି ଗଲି ଭିତରେ ବାଏ ବାଏ ଲାଗଲାନି, ସାଉଣ୍ଡ ନ ଆସେ। ସାଙ୍ଗମାନେ ଏବେ ବସ୍ତି ଅଛନ୍। ଆଗେ ଚାଲ ବାବୁ ତୁଇ। ତ ୟା, ଏବାଟେ ଆଇସ୍କ୍ରିମ ଖାଇଲାଇନି ଟୋକି ମାନେ। ଯେବେ ଯେବେ ହେଲା ତୋର ମୋର ଦେଖା, ପ୍ୟାର ବଢ଼ତା ଚଲା ପତା ହିଁ। ତ ଗୋଟେ ଦିନରେ ଭାବନା ଆସେ, ରାତିରେ ସପନ। ମାରି ଦେ ରେ ରେ। ଉଇ ରେ। बंद करो, हाथ जोड़ के, मैं मौत। ଜଣା। ତ ଆମର ଭାଇ ମିଶା ଆଇଲା ଅଛି ଆମର ସଙ୍ଗେ, ତ ବୁଲିକିନା ବୁଲି ଟିକେ ଏନ୍ଜୟ କରୁନି। କୋନ୍ ବାଟେ ଯିବୁ? ଏ ବାଟେ ସେ ବାଟେ। ଆଇସ୍କ୍ରିମ? ଆଇସ୍କ୍ରିମ କୁନ୍ତି ମିଲଲାନି ତ ଏ? ବୋଲେ? ବାବୁ ସେ ନାଚ ତା କୋନ୍ ବାଟେ? ତ ଇତି ଆନିକିନା ମତେ ପୁରାଇଲା ତ। ତ ଏ ବାଟେ ସବୁ ବାଟେ ତ ଭିଡ଼ ଭାଡ଼ ଜାଗା ଲଗେ। କାଇଟା କହି ନୁହେଁ, ଆରେ ମିଶା ଟ୍ରାଏ ତ କରବା ପାଇଁ ପଡ଼ସି ଏକା। ତ ଆମର ରାମ ଭାଇ ଫୁଲ୍ ଡେରିଂ ଲଗେ ମକେ ସପୋର୍ଟ କଲାନି, ତ ମୁଇଁ ମିଶା। ଗାଡ଼ି ମାନେ କେନ୍ତି କେଲାନି ଦେଖବା। ତ ଏ ବାଟେ ତ ଏଠି କେଲନା ମନ କେଲଲାଇନି, ସାନ ସାନ ଲୋକ ଏବେ ଯାକ ପିଲା। ହଁ, ସବୁବେଲେ ତୋର ମନ ଭିତରେ ମୁଇଁ ସେ ରହି ଯାଉଲେ। ବୁଝି ଯାଏ କାକେ। ଏତ୍କି ବଡ଼ ବଡ଼ ହେଇକି ନାଇଁ, ସାନ ସାନ ଲୋକ ପୁରା ଅଛି। ତ ଏ ବାଟେ ଆର୍ କାଇ କାଇ କେନବା ଲୋକମାନେ ତ କେନଲାଇନି, କେଦା ପୁରା ସନ୍ତୋଷ କୁଲବା ଝୁ ସବୁ ଲୋକ ଆମ ଟିମ୍ କେନ୍ ଗଲା। ତ ଆମର ଭାଇ ଗୁଟେ ମିଲଲେ ବ୍ଲଗର, ନୂଆ ବ୍ଲଗର ଦେଖିପାରୁଥିବେ। ହଁ ଭାଇ। କହିଦିଅ ଟିକେ। ମାନେ ଏ ବାଟେ ଉଠି ଦେଖଲାଇନି। ଆଗେ ଲାଇକ୍ କର ଭାଇ, ସେୟାର କର, କମେଣ୍ଟ କର। ତ ଭାଇ, ଆମର ଭାଇ ମିଶା ନୂଆଟା ମିଲଲା ତ ଭଲ ଲାଗଲା, ତ ଏନ୍ତି ଆଗା ସପୋର୍ଟ କର, ଆମେ ଆଗେ ଯିବୁ ଆରେ। ମୁଁ ତ ହିରୋ ଗରି ତୁ ହିରୋଇନ, ଟୁପୁରୁ ଟୁପୁରୁ ବର୍ଷା ନାଚେ ରିନ୍। ତ ଆମେ ଆଗେ ଯିବୁ ଆରେ ରିଆକ୍ସନ କରବୁ, ତ ଆମର ସହିତ ବନି ରୁହ। ତ ଆମର ହିରୋଇନ ମିଶା ଆମର ପାଖେ। ହଁ, ଯବାନୀ ତୋର ଯବାନୀ ମଉଲି ପାନିରେ, କହିଦେ, କହିଦେ ଥରେ। ଅଛି ଗାଇସ୍, ଦେଖି ପାରୁଥିବେ। ତ ଲାଇକ୍ କର, ସେୟାର କର ଆର୍ କମେଣ୍ଟ କର। ତ ଇଆଡ଼େ ଆମର ମାନୁ ନାନା ଅଛି। ତ ସେ ପୁରା ସବକେ ଡରାଇ ପକାଇଲାନି। ତ ଆମେ ଆଗେ ଗଲୁନି, ଚୁଙ୍ଗାଟେ ଦାରି ଗୋଟେ ଅଛି ଆଜକେ ଦେଖାଇ। ତ ତ ଗଳିକୁ କିଛି ଆବାଜ ଆଇବ ନାହିଁ, ମୁଁ କହିବି ନାହିଁ। ତ ଆଗେ ଡ୍ୟାନ୍ସ ଚାଲିଛି, ଦେଖିପାରୁଥିବେ। ତ ଡ୍ୟାନ୍ସ। ତ ଆମର ବାଜି ବାରଲା, ତ ଦେଖି ପାରତେ ରହିସା ଏବେ ଏକା ବାଜି ନେଲାନି। ତ ଆମେ ଇତେ ଏବେ ନାଚବା ଲୋକ ଏକା, ସିଟି ଏକା ଅଛୁ, ତ ମୋର୍ ସଙ୍ଗେ ରାମୁ ଭାଇ ଏକା ଅଛେ। ତ ଆମର ଗେମ୍ ସବୁ ଇତି କରୁଛି। ଆର୍ ଯେତେ ଲୋକମାନେ କହିବା ପାଇଲେ ଦେ ରେ ବାବୁ। ତ ଆମର ପ୍ରିୟ ମିଶା ଅଛେ, ତ ଏଠି ଆମର ସଙ୍ଗେ ଅଛ ତାରି। ମୋର ହିରୋଇନ। ହାଇ ଗାଇସ୍। ଲାଇକ୍ କର, ସେୟାର କର। ଲାଇକ୍ କର, ସେୟାର କର, ସବସ୍କ୍ରାଇବ କର। ମୁଇଁ କହିବି, ଲାଷ୍ଟକେ କଣ କଲା ଯେ କମେଣ୍ଟ। ତ ମୋର୍ ସହିତ ଅଛି ତ ଭାଇ ମଣ୍ଟୁ ଚୁରିଆ, ଆରେ ପିଣ୍ଟୁ ଚୁରିଆ, ଆରେ ରାମ ଚୁରିଆ, ଆରେ ମନୋଜ ଚୁରିଆ, ସବୁ ଅଛନ୍ତି। ତ ଆମର ବଡ଼ ଭାଇ ମିଶା ମୋର୍ ସଙ୍ଗେ ଅଛି। ଲାଇକ୍ କର, ସେୟାର କର, ଏତ୍କି ଏକା। ତ ଇତି ବାଜା ବୁଜୁ ବନ୍ଦ କରିଦେଇକି ନାଚିମରା ଲାଚତ, ଆମେ ଇତି ବକଚୋଦି କରି ବୁଲୁଛୁ ତ। ଦେଖା, ଆମେ କାଲୁ ଟୋକି ମାନେ, ଟାଙ୍ଗଡ଼ି ମାନେ ବଡ଼ ସୁନ୍ଦର ସୁନ୍ଦର ଟୋକି ମାନେ ଅଛନ୍। ତ ବାଜା ମିଶା ବନ୍ଦ କରିଦେଲା ଅଛତ, ତ ଏବେ ନାଚି ନୁହେଁ, ସେ 8ଟା 9ଟା ବେଲେ ତ ଏବେ କେତେ ସମୟ ବ୍ରେକ୍ ନେଇକିନା ନେକ୍ସଟ ଆର୍ ଥରେ ନାଚବୁ, ସେ ପର୍ଯ୍ୟନ୍ତ। ତ ରାସ୍ତାରେ ଋତୁ ବେଇମାନି କଲା ଚିନା ମୁସ୍କିଲ। ଆମେ ଗାଉଛୁ ଗୀତ, ଆପଣ ଶୁଣନ୍ତୁ। ସବୁ ଆଗା ଟେକାଲା। ବାୟା ହେଇଛି ଭାଇ, ମୁଁ ତ ବାୟା ବାୟା ଲାଗଲାନି ଆମ ପାଇଁ। ଏବାଟେ ଗଲେ ଅନ୍ଧାର ଅନ୍ଧାର ଦିଶୁଛି, ଆମେ ମୁହଁ ମୁହଁ ଦିଶୁଛି। ତ ଏତ୍କି ଏକା ଥିଲା ଗାଇସ୍ ଆଜିର୍ ବ୍ଲଗ୍। ତ ଆର୍ ନେକ୍ସଟ ମିଶା ଏନ୍ତି ବ୍ଲଗ୍ ଆନତେ ରହେବି, ସେଟାର୍ ପାଇଁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରା, ଆରି ଇନଷ୍ଟାଗ୍ରାମ ଲଗେ ମିଶା ଯାଇକିନା ଫଲୋ କରା ଗାଇସ୍। ଇନଷ୍ଟାଗ୍ରାମ ଲଗେ ତ କମ୍ ଏବେ ଭ୍ୟୁଜ୍ ମିଶା କମାଇ ଦେଲାସ୍, ତ ୟୁଟ୍ୟୁବ୍ ଲଗେ ମିଶା ଫଲୋ କରା ଗାଇସ୍, 100ଟା ସବସ୍କ୍ରାଇବ୍ କମ୍ପ୍ଲିଟ୍ କରିଦିଆ। ତ ରହିଲି, मिलते हैं अगली वीडियो।